መጽሐፈ ሕጹጻን ቀዳማዊ ምዕራፍ 13። ወተማከረ ዳዊት ምስለ ርኡሳነ 1000 ወምስለ ርኡሳነ 100 ወምስለ ኵሎሙ መሳፍንት። ወይቤ ዳዊት ለኵሉ ማኅበረ እስራኤል፦ እመሰ ሠናይ ወርቱዕ ወለእመኒ ሠርሐ እግዚአብሔር አምላክነ ንልአክ እንዘ ኀበ አኀዊነ እለ ተርፉ በኵሉ ምድረ እስራኤል ወኀበ ካህናት ወሌዋውያን በኵሉ አህጉር ወበኵሉ በሐውርቲሆሙ ወይትጋብኡ ኀቤነ ወናግብኣ ለታቦተ እግዚአብሔር አምላክነ። እስመ ኢኀሠሥዋ እምአመ መዋዕሊሁ ለሳኦል። ወይቤሉ ኵሉ ማኅበረ እስራኤል ለይኩን ከመዝ እስመ ርቱዕ ዝንቱ ቃል በኀበ አዕይንተ ኵሉ ሕዝብ። ወአስተጋብአ ዳዊት ኵሎ እምደወለ ግብጽ እስከ ደወለ ኤማት ከመ ያግብኣ ለታቦተ እግዚአብሔር እምቀርያታርም። ወዐርገ ዳዊት ወኵሉ እስራኤል ኀበ ቀርያታርም እንተ ይሁዳ ከመ ያዕርግዋ እምህየ ለታቦት ዘእግዚአብሔር አምላክ ዘይነብር ዲበ ኪሩቤል ኀበ ተጸውዐ ስመ እግዚአብሔር። ወአንበርዋ ለታቦተ እግዚአብሔር ዲበ ሰረገላ ሐዲስ ዘእምቤተ አሚናዳብ ወዖዛ ወአኀዊሁ ይመርሑ አብጽሕዎ ለሰረገላ። ወዳዊትኒ ወኵሉ እስራኤል እንዘ ይትዋነዩ ወይትፌሥሑ በቅድመ እግዚአብሔር በኵሉ ኃይል ወምስሌሁ መዘምራን ወእለኒ በጸናጽል ወእለኒ በከበሮ ወበእንዚራ ወእለኒ በብእዛ ወበአቅርንት። ወበጽሑ ኀበ ጽንፈ ምክያድ ወሰፍሐ እዴሁ ዖዛ ከመ ያአኀዛ ለታቦተ እግዚአብሔር እስመ አጽነነት እንዘ ይስሕብዋ በሰረገላ አልህምት። ወተምዐ እግዚአብሔር መዓተ ላዕለ ዖዛ ወቀተሎ በህየ እስመ ሰፍሐ እዴሁ ላዕለ ታቦተ እግዚአብሔር ወሞተ በህየ ቅድመ ታቦተ እግዚአብሔር። ወተከዘ ዳዊት በእንተ ዘመከረ እግዚአብሔር ምትረተ ዖዛ ወጸውዐ ስሞ ለውእቱ መካን ምትረተ ዖዛ እስከ ዛቲ ዕለት። ወፈርሆ ዳዊት ለእግዚአብሔር አምላኩ በይእቲ ዕለት እንዘ ይብል እፎኑ አበውኣ ለታቦተ እግዚአብሔር ኀቤየ ወኢያእተዋ ለታቦተ እግዚአብሔር ኀቤሁ። ወሜጣ ወአብአ ቤተ አቢዳራ ጌትያዊ ወነበረት ታቦተ እግዚአብሔር ውስተ ቤተ አቢዳራ ሠለስተ አውራኀ። ወባረኮ እግዚአብሔር ለአቢዳራ ወለኵሉ ቤቱ።